ኦሪት ዘኍልቍ ምዕራፍ 12። ወሐመይዎ ለሙሴ ማርያም ወአሮን በበይነ ብእሲት ኢትዮጵያዊት እንተ ነሥአ እስመ ብእሲተ ኢትዮጵያዊተ ነሥአ ሙሴ። ወይቤሉ ቦኑ ለሙሴ ለባሕቲቱ ተናገሮ እግዚአብሔር አኮኑ ለነሂ ተናገረነ ወሰምዐ እግዚአብሔር። ወሙሴሰ ብእሲ የዋህ ውእቱ ጥቀ እምኵሉ ደቂቀ እጓለ እመሕያው ዘሀለወ ውስተ ምድር። ወይቤሎሙ እግዚአብሔር ለሙሴ ወለአሮን ወለማርያም በጊዜሃ ንዑ አንትሙ ሠለስቲክሙ ውስተ ደብተራ ዘመርጡል። ወወፅኡ ሠለስቲሆሙ ወወረደ እግዚአብሔር በዐምደ ደመና ኀበ ኆኅተ ደብተራ ዘመርጡል ወጸውዖሙ ለአሮን ወለማርያም ወሖሩ ክልኤሆሙ። ወይቤሎሙ ስምዑ ቃልየ ለእመቦ ዘኮነ ነቢየ እምኔክሙ ለእግዚአብሔር በራእይ አስተርኢ ሎቱ ወበሕልም እትናገሮ ወአኮ አስተርኢ ሎቱ ወበሕልም እትናገሮ ወአኮ ከመ ቍልዔ ሙሴ ምእመን ውእቱ ላዕለ ኵሉ ቤትየ። አፈ በአፍ እትናገሮ ገሃደ ወአኮ በስውር ወርእየ ስብሐተ እግዚአብሔር። ወለምንት ኢፈራህክሙ ሐምዮቶ ለቍልዔ ሙሴ ወኮነ ላዕሌሆሙ መንሱተ መዓቱ ለእግዚአብሔር ወሖሩ። ወሰሰለ ደመና እምደብተራ ዘመርጡል ወአኀዛ ለምጽ ለማርያም ወጻዕደወት ኵለንታሃ ከመ በረድ። ወተመይጠ አሮን ኀበ ማርያም ወናሁ አኀዛ ለምጽ። ወይቤሎ አሮን ለሙሴ ብቍዐኒ እግዚኦ ኢትረስያ ለነ ኃጢአተ እስመ ኢያእመርነ ከመ አበስነ ወኢንኩን ትዕሪራነ ለሞት ከመ ጻዕጻዕ ዘይወፅእ እማሕፀነ እሙ። ወተበልዐ መንፈቀ ሥጋሃ። ወጸርሐ ሙሴ ኀበ እግዚአብሔር ወይቤ እግዚኦ ብቍዐኒ አሕይዋ ወይቤሎ እግዚአብሔር ለሙሴ ሶበ አቡሃ ተፍአ ትፍአቶ ውስተ ገጻ እምኢኀፍረትኑ ሰቡዐ መዋዕለ ለትትገሐሥ አፍአ እምትዕይንት ሰቡዐ መዋዕለ ወእምዝ ትበውእ ውስተ ትዕይንት። ወተግሕሠት ማርያም አፍአ እምትዕይንት ሰቡዐ መዋዕለ ወኢግዕዙ ሕዝብ እስከ ነጽሐት ማርያም። ወእምድኅረ ዝንቱ ግዕዙ ሕዝብ እምሐሴሮት ውስተ ገዳም ዘፋራን።